ଓଡ଼ିଶା ହେଉଛି ଚାଷ ଆଉ ଚାଷୀର ରାଜ୍ୟ ଶ୍ରମ ଶକ୍ତିର ଅଧିକାଂଶ ଲୋକ ଚାଷ ଉପରେ ନିର୍ଭର କରନ୍ତି କିନ୍ତୁ राज्य सरकार चासी मारणानीति अवलम्बन गरुक विरोध कि राज्य बीजेपी तरफु विधानसभा सम्मुखे सत्याग्रह राज्य बीजेपी तरफु विधानसभा सम्मुखेर सत्याग्रह गरा जेबे चासी मुहुन्छ किपरि भावर अधिकार कथा कुहुस समस्यार समाधान कथा कुहु यही सबु दिग सरकार उपयुक्त पदक्षेप ग्रहण गर्ुना चासी मारणाीति अवलम्बन गर्ुन ताक विरोधक आज राज्य बीजेपी विजेपि पक्ष इनदिन होलास विधानमुखे सत्याग्रह गरा

सीधा सिधासळख राज्य सरकार को चिठी लिखिले तार उत्तर राज्य सरकार दबा को चाहू दाबा नाही कथा आजर नु खफ दु हजार एकोर कथा जुलै मासर केंद्र सरकार जाणला केंद्र सरकार राज्य सरकार को चिठी लिखला करेक्टिव मेजर्स लिखला किंतु केंद्रर रा आडभाईजर राज्य सरकार कले एवं कथा को राज्य बीजेपी कृषक मोर्चार सभापति जे होऊन बर्तमान पद्मपूर उपनिर्वाचन प्रार्थी ପ୍ରଦୀପ ପୁରୋହିତ ମହୋଦୟ ଏ କଥା ବାରମ୍ବାର କହିଲେ ଯେ ଶହେ କୋଟି ଟଙ୍କାର ଲାଞ୍ଚ କାରବାର ହେଇଛି ଛଅ ଛଅଟା କେନ୍ଦ୍ରୀୟ ଉଦ୍ୟୋଗ ଥାଉଥାଉ ସରକାରୀ ଉଦ୍ୟୋଗ ବୀମା ଉଦ୍ୟୋଗ ଥାଉଥାଉ ଗୋଟିଏ ପ୍ରାଇଭେଟ କମ୍ପାନୀଙ୍କ ହାତରେ ବିକ୍ରି କରିଦିଆଗଲା ଏବଂ ବିଶେଷ କରିକିରି ଯେଉଁମାନେ ପ୍ରାଇଭେଟ୍ କମ୍ପାନୀମାନଙ୍କ ସହିତ ରାଜ୍ୟ ସରକାରଙ୍କର ତିନି ତିନିଟା ପ୍ରମୁଖ ବିଭାଗର ଅଧିକାରୀମାନଙ୍କର ଲାଞ୍ଚ ଦିଆନିଆ ହୋଇଛି ଏବଂ ସିଧାସଳଖ ରାଜ୍ୟ ସରକାର ଉତ୍ତର ଦିଅନ୍ତୁ ଯେ କେତେ ଟଙ୍କା ଆପଣଙ୍କ ଅଫିସରମାନେ ଖାଇଛନ୍ତି କୃଷକମାନଙ୍କର ବୀମା ଟଙ୍କାକୁ ଆପଣ ବାଣ୍ଟିକୁଣ୍ଟି କେତେ ନେଇଛନ୍ତି ନିକଟରେ ଗୋଟେ କଥା ଦେଖାଦେଇଥିଲା ଚାଷୀମାନଙ୍କର ଯାହା ସମସ୍ୟା ରହିଛି ଆପଣ ଶୀତଳଭଣ୍ଡାର କଥା କୁହନ୍ତୁ ବିହନ କଥା କୁହନ୍ତୁ କିମ୍ବା ଯେଉଁ ଜଳସେଚନ ଅସୁବିଧା କୁହନ୍ତୁ ବିଭିନ୍ନ ଅସୁବିଧା ରହିଛି କିନ୍ତୁ ସେମାନେ ଯେତେବେଳେ ସରକାରଙ୍କ ପାଖକୁ ନିକଟରେ ଆମେ ଦେଖିଛେ ଯେତେବେଳେ ସରକାରଙ୍କ ପାଖକୁ ସେମାନଙ୍କର ଦାବି ଉପସ୍ଥାପନ କରିବାକୁ ଆସିଲେ ସେତେବେଳେ ତାଙ୍କୁ ବାଟରେ ଅଟକେଇ ଦିଆଗଲା ତାଙ୍କୁ ତ୍ରିସ୍ତରୀୟ ବ୍ୟାରିକେଡ଼୍ ଲଗାଇ ତାଙ୍କୁ ଅଟକାଇ ଦିଆଗଲା ଚାଷୀଙ୍କୁ ସେମାନଙ୍କର ଅଧିକାର ବିଷୟରେ ସେମାନଙ୍କର ଅସୁବିଧା ବିଷୟରେ ସରକାରର ସବୁଠୁ ବଡ଼ ଶତ୍ରୁ ଯଦି କିଏ ये राज्य सरकार भाई सी होती ओडार कृषक

ମାନବର ପ୍ରଧାନମନ୍ତ୍ରୀଙ୍କ ନାଁରେ ଯେଉଁ ଯୋଜନା ଅଛି ଯେମିତିକି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଯାହାର ପ୍ରତ୍ୟେକଟି ଟଙ୍କା କେନ୍ଦ୍ର ସରକାର ଦେଉଛନ୍ତି ତାକୁ ନେଇକିରି ଦୋଷ ଦେଉଛନ୍ତି କଥା ହେଉଛି କେନ୍ଦ୍ର ସରକାର ଟଙ୍କା ଦେଉଛି ବାଣ୍ଟିବ କିଏ ଆକଳନ କରିବ କିଏ ତୃଣମୂଳ ସ୍ତରରେ ଗୋଟେ ଆର୍ଆଇ

प्रश्नर आऊकणस उत्तर देवापी ना सरकार प्रस्तुत ना समा नेता माने प्रस्तुत ना सरकारी अफिसर मे प्रस्तुत तणु गोटे अप्रस्तुत सरकार गोटे अव्यवस्थित ता सरकार तार नैतिकता हरे बसची कृषक मी कुणा प्रकार उत्तर रख्यापैकी अर्थात ए सरकार हवची हो कृषक विरोधी सरकार ए सरकार हवची हो चाषीकर रक्त शोषणकारी सरकार ए सरकार हवची हो कृषक मानक टा हड़प कर सरकार ये सरकार हो घर बीमा कंपनी घर सीड्स कंपनी मान पूरा चाषी को मैंने कृषि व्यवस्था को घरकरण करदे सरकार जवाब उत्तर उत्तरदायित्व निज कम राज रास्तार जिते बारे आज आम बसीचु आप कुंभकर्ण निद्रा भांगी जाऊ जहाँ शुभ चासो आउी र समस्या रहि आपन्न समस्या कथा कि सबै समस्या कपरि भावना समाधान होइन सरकार कहीँक दृष्टिआकर्षण गर्ुना जे चासीमा आसुन्छ सरकारको दृष्टिआकर्षण गरेको बाटो अटकै देखाउँछ यसै कृषक मधिकारै आज सत्याग्रह गर्ुन तिनदिन होलाइचत्याग्रह आउँछ जान्छ साराओडार लोक आज मर्म मर्मे उपलब्धि गरुन्छ सबुठु इ शासन इ सरकार समय चासी कुल हौ चाहिँ सबुठु अवहेत न ଇଲେକ୍ଟ୍ରିସିଟି ମିଳୁଛି ନା ତାଙ୍କ କ୍ଷେତକୁ ପାଣି ଯାଉଛି ନା ଠିକ୍ ସମୟରେ ସାର୍ଟିଫାୟଡ଼୍ ବିହନ ପାଉଛନ୍ତି ନା କୀଟନାଶକ ଔଷଧ ନା କେନ୍ଦ୍ର ସରକାର ପର୍ଯ୍ୟାପ୍ତ ସାର ଯୋଗାଉଥିଲାବେଳେ ସାର ମଧ୍ୟ ଠିକ୍ ସମୟରେ ମିଳୁଛି ଇଏ ସମସ୍ତ ନାହିଁ ନାହିଁ ଭିତରେ ଯଦି ମୁଣ୍ଡ ଝାଳ ତୁଣ୍ଡରେ ମାଡ଼ିକି ଚାଷୀ ଦୁଇ ଫସଲ ଉତ୍ପାଦନ କେଉଁଠି କଲା ଭାଗ୍ୟ ଭଗବାନକୁ ଭରସିକି ପ୍ରକୃତି ଉପରେ ନିର୍ଭର କରିକି ଦୁଇ ଫସଲ କେଉଁଠି ପାଇଲା ତାକୁ ମଧ୍ୟ ବିକ୍ରି କରିବା ନା କି ପନିପରିବା ବିକିବା ପାଇଁ ଷ୍ଟୋର କରିବା ପାଇଁ ନା ଶୀତଳ ଭଣ୍ଡାର ଅଛି ନା ଧାନ ଗହମକୁ ବିକ୍ରି କରିବା ପାଇଁ କେଉଁଠି ମଣ୍ଡି ଖୋଲୁଛି ମଣ୍ଡି ଯେତେବେଳେ ବଜାର ସୁବିଧା ମଧ୍ୟ ସହଜରେ ଉପଲବ୍ଧ ହେଉନାହିଁ କେନ୍ଦ୍ର ସରକାର ମୋଦି ସରକାର ଧାନର ସର୍ବନିମ୍ନ ସହାୟକ ମୂଲ୍ୟ ଦୁଇ ହଜାର ଚାଳିଶ ଟଙ୍କା କଲାବେଳେ ଓଡ଼ିଶା ରାଜ୍ୟରେ ବାରଶହ ପଚାଶ ତେରଶହ ଟଙ୍କାରେ ଚାଷୀ ଧାନ ବିକିବା ପାଇଁ ଦଲାଲ୍ମାନଙ୍କ ପାଖରେ ବାଧ୍ୟ ହେଉଛି ସାହୁକାରମାନଙ୍କଠାରୁ ଗାଁରୁ କେଉଁଠି ଏସ୍ଏଚଜି ଗ୍ରୁପରୁ କେଉଁଠି ଯଦି ଧାର ଉଦ୍ଧାର କରଜ କରିକି ଚାଷ କଲା ଠିକ୍ ସମୟରେ ଋଣ ଶୁଝି ନ ପାରିକି ଚାଷ ଧାନର ବିକ୍ରି ବଟା ଠିକ୍ ସମୟରେ ନ ହୋଇପାରୁଥିବାରୁ ଆତ୍ମହତ୍ୟା କଲା ଭଳି ପରିସ୍ଥିତିକୁ ମଧ୍ୟ ନିମନ୍ତ୍ରଣ କରୁଛି ଚାଷୀ ଆତ୍ମହତ୍ୟା ବରଗଡ଼ ଜିଲ୍ଲାରେ ସର୍ବାଧିକ ହୁଏ ଯେଉଁଟା ଆମ ଓଡ଼ିଶାର ଭାତ ହାଣ୍ଡି ଚାଷୀ ଆତ୍ମହତ୍ୟା କଲେ ବିଜେଡ଼ିର ମନ୍ତ୍ରୀ ଏମ୍ଏଲ୍ଏ ମାନେ କହନ୍ତି ଯେ ଅମର ଲଡ଼ୁ ତାଙ୍କୁ ବାଣ୍ଟ ସେ ଅମର ଲଡ଼ୁ ଖାଇଲେ ଆଉ କେହି ମରିବେ ନାହିଁ ଅମର ଲଡ଼ୁ ବାଣ୍ଟିବାର ଦାୟିତ୍ୱ ବିରୋଧୀ ଦଳକୁ ଦିଅନ୍ତି ବିଜୁ ଜନତା ଦଳର ନେତ୍ରୀମାନେ ଯିଏ ଆଜିକାର ରାଜସ୍ୱ ମନ୍ତ୍ରୀ ସେ ଦିନେ ଚାଷୀ ଆତ୍ମହତ୍ୟା ଉପରେ ଟିପ୍ପଣୀ ଦେଉଥିଲେ ଯେ ସମସ୍ତଙ୍କୁ ବିରୋଧୀ ଦଳ ବାଲା ଅମର ଲଡ଼ୁ ବାଣ୍ଟି ଦିଅନ୍ତୁ ଆଉ କେହି ମରିବେ ନାହିଁ ମୁଖ୍ୟମନ୍ତ୍ରୀ ଦୁଇ ହଜାର ଷୋହଳ ମସିହାରେ ଘୋଷଣା କଲେ ସୋହେଲରେ ସୋହେଲା ମିଟିଂରେ ସର୍ବସମ୍ମୁଖରେ କହିଲେ ଚାଷୀ ପ୍ରତି କୁଇଣ୍ଟାଲ ଉପରେ ଆମେ ଶହେ ଟଙ୍କା ବୋନସ୍ ଦେବୁ ଆଜି ପର୍ଯ୍ୟନ୍ତ ସେ ବୋନସ୍ ମିଳିଲା ନାହିଁ ଏହାର ପ୍ରତିବାଦ ହେବ ନା ନାହିଁ ଭାରତୀୟ ଜନତା ପାର୍ଟି ଚାଷୀ ହେଉଛି ଦେଶର ମେରୁଦଣ୍ଡ ଚାଷୀ କି ସଶକ୍ତ କରିବା ପାଇଁ ତାକୁ ବଳ ଦେବା ପାଇଁ ତା ଚାଷକୁ ପ୍ରୋତ୍ସାହନ ଯୋଗାଇବା ପାଇଁ ଚାଷୀ ସହିତ ଭାରତୀୟ ଜନତା ପାର୍ଟି ସବୁଦିନ ଥିଲା ଆଜି ଅଛି ଏ ପ୍ରକାର ଅଭିଚାରର ପ୍ରତିବାଦ କରିବା ପାଇଁ ଆଜି ରାଜରାସ୍ତକୁ ଭାରତୀୟ ଜନତା ପାର୍ଟି ଆସିଛି ରାଜଧାନୀରେ ସତ୍ୟାଗ୍ରହ ଆରମ୍ଭ ହୋଇଛି ସରକାର ଯଦି ଆକୁ ଆର ତୁରନ୍ତ ଏ ଫସଲ ବୀମା କେମିତି ଚାଷୀ ପାଇପାରିବେ ଆର ଲାଭ କେମିତି ପାଇବେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ସୁଫଳ କେମିତି ସାଧାରଣ ଚାଷୀ ନିକଟରେ ସହଜରେ ଶୀଘ୍ର ଉପଲବ୍ଧ ହେବ ଏବଂ ଯାହା ଇନପୁଟ୍ ସବ୍ସିଡ଼ି ଅଛି ଯାହାକୁ ରାଜ୍ୟ ସରକାର ଘୋଷଣା କରିଛନ୍ତି ସିଏ କେମିତି ତୁରନ୍ତ ଚାଷୀର ବ୍ୟାଙ୍କ ଖାତାରେ ଯାଇକି ପହଞ୍ଚିବ ଏହାର ଯଦି ସୁବ୍ୟବସ୍ଥା ତୁରନ୍ତ ନ କରନ୍ତି ଏ ଆନ୍ଦୋଳନ ଗାଁ ଗଣ୍ଡାକୁ ବ୍ୟାପିବ ସାରା ଓଡ଼ିଶାରେ ଦୁର୍ବାର ଚାଷୀ ଆନ୍ଦୋଳନ ଗଢ଼ିତୋଳିବ ଯାହା ଭାରତୀୟ ଜନତା ପାର୍ଟି ତାର ନେତୃତ୍ୱ ନେବ ଇଏ ଆଜି ତା'ର ଅୟମାରମ୍ଭ ହୋଇଛି तिनदिन दिन नि लोअर पीएमजी जिएर सत्याग्रह बीजेपी जो चासी म अधिकारपै सत्याग्रह गरि अन्पटे जति दिन, आपने दिन रे किपर शीत अधिवेशन आरम्भ विधान विधानुखले सत्याग्रह गरि आगामी दिन किप सत्याग्रह चल्यो शीत अधिवेशन चाहिँ सरकार त कुंभकर्ण निद्रा सोच्नु आम समे जा निद्रा भङ्ग नहेन्थ्यो कहिल्यु निर्णायक स्तर पर्यन्त ए आंदोलन चाहिँ কারণ সরকার গোটে মানে আদত হয়ে গেল যে সবু কথা যদি আখু যেমন চুষলাপরে রসটা পিলাপরে লোক ফোপাড়ি দিকে তার চোপাটা সরকার একজাক্টলি সে কাম করছেন কিন্তু চাষি ভাই কথা আসুক যে চাষি ভাই আজ আমি সমস্ত যমর পেটের দানা যদি কি দৌছি আজকে চাষি ভাই আজ যদি চাষি ভাই কাম ছাড়ি এটি রাজা রাস্তায় মানে বসিছি কী খুশি বসেনি আজ্ঞা নিজের হকর পয়সা যেত নিজের হকটা মিলে নি সেত কেতে কষ্ট করি সে আসি এটি বসু

চাষি এথর ভারতীয় জনতা পার্টি সবুলে মানে যে গরিব সহ সৎ সহ অক্র কথা পড়ছে যেটা হক্র গোটে চাষ চাষপাই জল দরকার পাই বিহন দরকার সার দরকার ফসল বীমা যদি করছে গোটে লোক গোটে চাষ মানে করছে তার হক রয়সা সেইটা তেমন ইয়ে সব জিনিস সাধারণ কথা গোটে চাষি পাঠ বেশি পড়ি নাইলে সে তার অধিকার বিষয়ে সচেতন অর্থমান তেমন ইয়ে যে আন্দোলন আকু নিরক স্তর পর্যন্ত নির প্রত্যেকটি আমার প্রত্যেকটি চাষী ভাই সহ বিজেপি অনেক সবুলে রব যেমন গোটে গোটেবি চাষি তার হক রু বঞ্চিত ন হব সেইটা দেখবা আমার গোটে কথা কুয়া যায়ণতন্ত্র চৰকাৰ যেতিয়া মুখ্য ভূমিকা ৰখি বিৰোধী তাৰ ভূমিকা ৰখে যি মুখ্য বিৰোধী দল যদি কয় ওড়িশাৰ ভাৰতীয় জনতা পাৰ্টি অঁ মুখ্য বিৰোধী দল হিচাপে তেতিয়া বিধানসভা শীত অধিবেশন চালিব তেতিয়া এই চাছী প্ৰসংগ উঠিব না নাই নিশ্চয় উঠিব এতিয়া এতিয়া কোনো সন্দেহ নাই ভাইৰ প্ৰসংগ উঠিব হি উঠিব এতিয়া দুইমত নাই সেই আজি এই বিধানসভা বৰ্তমান আৰম্ভ হ'ব যাওঁ নিশ্চয় হুলস্থুল হ'ব আৰু যদি ক' যদি চাছী ভাই যদি তেজিলে सरकार कु भात टिक मुठा मिल्यन खाइवाई सरकार उपास्रे सरकार यतिक मानिनु जि भात को भात जोगाउँछ पेट को आहार देउछ से तार अधिकरु वञ्चित ता हुन्छ अनेक समस्या समाधान सरकार सरकारको दृष्टिआकर्षण कले सरकार ताको बाटर त बाटो रखिदेउन सि किपरि भावर संपूर्ण न्याय किपर कपरि भावर जो जो समस्य जुझिहेसर सुविधा है पारेको सरकार जो चासी मारण नीति अवलम्बन गरिन्छ सबै से सब हुन्छु मुख्य मुद्दा गरि आज भारतीय जनता पार्टी पक्षहरू सत्याग्रह गरि भुवनेश्वरु भिडियो जर्नालीस्ट सनातनको सह अविनाश दासको रिपोर्ट अर्गस न्युज